ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་དེ་ནས་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་ཆོ་འཕྲུལ་ངོ་སྤྲོད་དེ་སྐོར་བོ་ཡང་ཞུ་ཅེས་ལ་འགོ་འཛུགས་ཡིན། རྒྱ་ཆེན་ཚོགས་གཉིས་མཐར་སོན་ཕྱི་ནང་གི། བདུད་བཞི་ཀུན་འཇོམས་ཆེ་དགུ་བྲན་དུ་མཛད། ཐམས་ཅད་མཁྱེན་པ་ལྷ་ཡི་ལྷར་གྱུར་པ། ཤཱཀྱའི་གཙོ་བོ་དེ་ལ་ཕྱག་འཚལ་ལོ། སོང་པ་སང་ན་ད་དང་དེ་ནས་ག་ཆོ་འཕྲུལ་ཟླ་བའི་དེ་ནས་ཚེས་པ་1་ནས་ཕར་ལ་དེ་ནས་ང་དང་ཆོ་འཕྲུལ་ཟླ་བའི་ངོ་སྤྲོད་ཞུན་ཅིག་ད་ཡོངས་ཏེ་ནོག། དེའང་པཎ་ཆེན་ཐམས་ཅད་མཁྱེན་པ་མཛད་པའི་དེ་ནས་རྒྱ་ཆེན་ཚོགས་གཉིས་མ་རྩ་བ་གཞིར་བཞག་སྟེ་དེའི་སྟེང་ན་ང་དང་ངོ་སྤྲོད་ཞུན་ཡོངས་ཏེ་ནོག། སོང་པ་སང་ན། ད་དེ་རིང་དེ་ནས་ཆོ་འཕྲུལ་ཟླ་བའི་ཚེས་པ་4་ཞག་དེ་ནས་སངས་རྒྱས་བཅོམ་ལྡན་འདས་སིས་ད་མཉན་ཡོད་ལ་དེ་ནས་ཆོ་འཕྲུལ་བོ་ག་ཟུག་ཞིག་སྟོན་ན་མཛད་ཀྱག་ཟེར་རན་པོ་ཅིག། ད་དེ་ནང་དེ་ནས་ང་དང་རྩ་བའི་ནང་དེ་ནས་ཅི་གསུངས་ཏེ་འདུག་ཞུ་ན། བཞི་པར་ཨིནྡྲ་ཝརྨས་གདུགས་ཚོད་གསོལ། རྫིང་བུ་ངོར་ཡུལ་ཅན་བརྒྱད་བརྒྱ་ཐོན། སླར་ཡང་བསྐོར་ན་ནང་དུ་འབབ་པའི་སྒྲས། ཐེག་གསུམ་དམ་ཆོས་བསྟན་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། སོང་པ་སང་ན་ད་མདང་ནང་ཙོགས་ལ་དེ་ནས་ཚེས་པ་4་ཞག་ཡང་རྒྱལ་པོ་ཚོགས་བློན་པོའི་ཚོགས་འོ་དེ་ནས་འཁོར་དགེ་འདུན་གྱི་ཚོགས་སངས་རྒྱས་འཁོར་དང་བཅས་པ་ཐམས་ཅད་ཧ་ལེ་ག་ཁེ་ཏེ་ན་ད་མཉན་ཡོད་ཀྱི་གཡས་གཡོན་ལ་ད་སྐབས་དེ་དུས་མི་དེ་ནས་ས་ཡ་མང་པོ་དེ་ནས་འཛོམས་ཏེ་ཡོད་པ་སང་ན། ད་ནང་པའི་སངས་རྒྱས་བཅོམ་ལྡན་འདས་གཙོས་པའི་རྒྱལ་བློན་གྱི་ཚོགས་དང་མི་མང་དེ་ན་ཙོགས་ལ་དེ་ནས་ཕྱི་རོལ་པའི་སྟོན་པ་དྲུག་གཙོས་པའི་ཁོང་རང་གི་ད་ཡང་ཁོང་གི་འཁོར་དུ་ཡོད་མཁན་ནི་རྒྱལ་པོ་དང་བློན་པོའི་ཚོགས། ཁོང་རང་གི་འབངས་མི་སེར་དེ་ན་ཙོགས་ལ་མི་མང་ཚང་མ་འཛོམས་ཏེ་ནང་མདང་ན་ངས་མ་ཞུས་པིན། དཔེར་ན་ད་ང་དང་ཨི་ན་ཟུག་གི་ཞུས་བཏང་ན་དེ་ནས་སྐབས་དེ་དུས། ཧ་ལེ། འཁོར་དགེ་སློང་དགེ་འདུན་བྱང་ཆུབ་སེམས་དཔའ་གྲངས་ལས་འདས་པ་ཞིག་འཛོམས་པར་ཡོད་པར་མ་ཟད། དཔེར་ན་རྒྱལ་པོ་གཟུགས་ཅན་སྙིང་པོ། གཞོན་པ་500་དང་འཁོར་44000་ཞུ་བ་ནོག། ལི་ཙ་བྱི་གཞོན་ནུ་500་དང་འཁོར་700000་ཞུ་བ་ནོག། རྒྱལ་པོ་ཨུ་ཏྲ་ཡ་ན་འཁོར་80000་ཞུ་བ་ནོག། རྒྱལ་པོ་ཤུན་ཙི་ཏ་ལ་འཁོར་5000། རྒྱལ་པོ་ཨིནྡྲ་ཝརྨ་དེ་ནས་འཁོར་60000། ཚངས་བྱིན་འཁོར་80000། ཤཱཀྱའི་རིགས་ཧ་ལེ་ཁྲི་ཕྲག་དགུ། དེ་བཞིན་དུ་དེ་ནས་ལྷ་དང་མི་གྲངས་ལས་འདས་པ་ཞིག་སྐལ་ལྡན་གྱི་གདུལ་བྱ་གྲངས་ལས་འདས་པ་ཞིག། དེ་དག་གི་སྟེང་དུ་ག་ཕྱི་རོལ་དེ་ནས་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་དང་དེ་དག་གི་དེ་ནས་འཁོར་90000་ལ་སོགས་པ་འོ་ད་མི་དེ་ཙམ་ཞིག་མཉན་ཡོད་ལ་འཛོམས་ཏེ། ད་མདང་ནང་ཙོགས་ལ་ཚེས་པ་4་ཞག་ཐོག་མར་དེ་ནས་རྒྱལ་པོ་འཁོར་དང་བཅས་པ་ད་ཁོང་ཉི་མ་རེ་རེ་ནང་གྲ་སྒྲིག་མཛད་མཁན། ཉི་མ་རེ་རེ་ནང་ལ་ཆོས་ག་ཁེ་ཏེ་ན་བསྙེན་བཀུར་ཞུ་མཁན། སྦྱིན་བདག་སོ་སོ་ཡོད་པ་སང་ན་ཚེས་པ་4་ཞག་ཡང་བསྐྱར་ག་ད་ང་དང་དེ་ནས་ཆོ་འཕྲུལ་འགྲན་པའི་དུས་ཚོད་སླེབས་པ་པོ་ཅིག་ནང་པའི་རྒྱལ་བློན་གྱི་ཚོགས་དང་ག་སྟོན་པའི་འཁོར་རྣམས་ཀྱིས་བཅོམ་ལྡན་འདས་འཁོར་དང་བཅས་པ་ཆོ་འཕྲུལ་སྟོན་པའི་གནས་དེ་ནས་འདུན་ཁང་དུ་གདན་འདྲེན་ཞུས། དེ་ན་ཙོགས་ལ་དེ་ནས་མུ་སྟེགས་པའི་ག་ད་ཁོ་རང་འཁོར་རྣམས་ཀྱིས་སྟོན་པ་དྲུག་རང་རང་གི་ག་གནས་སུ་གདན་འདྲེན་ཞུས་ཏེ་ཚང་མ་འཛོམས་ཏེ་སྟིང་ན་ད་དེ་འཁོར་དག་ས་སྔན་ལ་བཞུགས་མཁན་ནང་ཙོགས་ལ་འཁོར་དེ་དག་ཐམས་ཅད་ག་འཛོམས་ཏེ་ད་ཆོ་འཕྲུལ་སྟོན་པའི་དུས་ཚོད་ལ་སླེབས་པ་པོ་ཅིག། ཧ་ལེ་དེ་ནས་ག་ད་དེ་རིང་གཙོ་བོ་དེ་ནས་ག་ངས་སྦྱིན་བདག་པོ་ཁེ་ཏེ་ན་ག་རྒྱལ་པོ་དེ་ནས་ཨིནྡྲ་ཝརྨ་ཡིན་པ་སང་ན་ཨིནྡྲ་ཝརྨས་གཙོ་བོ་བཅོས་ཏེ་རྒྱལ་པོ་རྣམས་ཀྱིས་བཅོམ་ལྡན་འདས་ལ་ག་ད་ཆོ་འཕྲུལ་བསྟན་པར་མཛད་དུ་གསོལ་ཟེར་ཅིག་ང་དང་དེ་ནས་ཞུ་བ་ཕུལ་ལ་མཛད་པ་སང་ན་ད་དེ་ཀ་ན་བཅོམ་ལྡན་འདས་སིས་ཆོ་འཕྲུལ་བསྟན་ཅེས་སི་འགོ་བཙུགས་ཏེ་ནོག་ལེ། ད་དེའང་མདང་ན་བཞུགས་མཁན་ནང་ཙོགས་ལ་དེ་ནས་ང་དང་ག་བདེན་པའི་སྐབས་དེ་དུས་ད་ཕུན་སུམ་ཚོགས་པའི་ཡན་ལག་མང་པོ་ཞིག་ཚང་སྟེ་ཡོད་པ་སང་ན་སྟོན་པ་ཕུན་སུམ་ཚོགས་པ་ཟེར་ན་ཁྱད་པར་དུ་འཕགས་པ་མཉམ་མེད་ཤཱཀྱ་སེང་གེ། གནས་ཁྱད་པར་དུ་འཕགས་པ་མཉན་ཡོད། དུས་ཁྱད་པར་དུ་འཕགས་པ་ཆོ་འཕྲུལ་ཟླ་བའི་ཚེས་པ་4། འོ་དེ་ནས་སྦྱིན་བདག་ཁྱད་པར་དུ་འཕགས་པ་དེ་ནས་དེ་རིང་གི་ཞག་གི་ནས་སྦྱིན་བདག་རྒྱལ་པོ་ཨིནྡྲ་ཝརྨི། འཁོར་ཁྱད་པར་དུ་འཕགས་པ་ད་ཀུན་དགའ་བོ་ལ་སོགས་པའི་དེ་ནས་ག་ཉན་ཐོས་ཀྱི་རིགས་ཅན་རང་རྒྱལ་གྱི་རིགས་ཅན་བྱང་ཆུབ་སེམས་དཔའི་རིགས་ཅན། ལྷ་གྲངས་ལས་འདས་པ་དེ་ནས་མིའི་ནང་ཡང་ག་ད་ང་དང་འཇིག་རྟེན་དང་འཇིག་རྟེན་ལས་འདས་པ། མ་མང་པོ་ཞིག་བཞུགས་པའི་དབུས་སུ་བཅོམ་ལྡན་འདས་ཀྱིས་ད་དེ་རིང་ཁེ་ཏེ་ན་ཆོ་འཕྲུལ་པོ་བསྟན་ཅེས་ལ་འགོ་འཛུགས་མཛད་དན་པོ་ཅིག་ཆོ་འཕྲུལ་ཅི་བསྟན་ཀྱག་ཞུ་ན་པོ་ཅིག་འོ་ད་དག་ས་ང་དང་རྩ་བའི་ནང་བཞི་པར་ཨིནྡྲ་ཝརྨས་གདུགས་ཚོད་གསོལ་གསུངས་སུ་འདུག་ག་ལེ། འོ་བཞི་པར་ཨིནྡྲ་ཝརྨས་གདུགས་ཚོད་གསོལ་ཟེར་ན་པོ་ཅིག་བཞི་པར་ཟེར་ན་ཚེས་པ་4་ཞག་ག་ཞུས་ཏེ་ནོག་ཨིནྡྲ་ཝརྨ་ཟེར་ན་པོ་ཅིག་དེ་རིང་གི་སྦྱིན་བདག་གི་མཚན་པོ་ཞུས་ཏེ་ནོག་གདུགས་ཚོད་གསོལ་ཟེར་ན་པོ་ཅིག་ཁོང་གིས་བསྙེན་བཀུར་ཞུས་ཏེ་ཞུ་ནོག་ཧ་ལེ། གདུགས་ཚོད་ཟེར་ན་པོ་ཅིག་ང་དང་བསྙེན་བཀུར་ཕུལ་ལ་མཛད་དེ་ཡང་མེད་ན་གསོལ་ཇ་འདོན་ཐང་ལ་སོགས་པ་ཕུལ་ལ་མཛད་དེ་གསོལ་ཚིགས་ཕུལ་ལ་མཛད་དེ་གསོལ་ཏེ། ད་འོ་ན་ཆོ་འཕྲུལ་དངོས་གཞི་བོ་ཐོག་མར་བཅོམ་ལྡན་འདས་ལ་ཁོང་གིས་ཞུ་བ་ཕུལ་བ་སང་ན་བཅོམ་ལྡན་འདས་ཀྱིས་ཆོ་འཕྲུལ་དངོས་གཞི་བོ་ཅི་བསྟན་ཀྱག་ཟེར་ན་པོ་ཅིག་ང་དང་དག་ས་རྩ་བའི་ནང་རྫིང་བུ་ངོས་སུ་ཡུར་ཆེན་བརྒྱད་བརྒྱད་ཐོན། སླར་ཡང་བསྐོར་ནས་ནང་དུ་འབབ་པའི་སྒྲས། ཐེག་གསུམ་དམ་ཆོས་བསྟན་གསུངས་སུ་འདུག་ག་ལེ། འོ་ད་སོང་པ་སང་ན་ག་བཅོམ་ལྡན་འདས་ག་ད་སེང་གེ་བརྒྱད་ཀྱིས་བཏེགས་པའི་ཁྲིའི་སྟེང་དུ་བཞུགས་ཏེ་འཁོར་ཐམས་ཅད་ད་བཅོམ་ལྡན་འདས་ཀྱི་ཧ་ལེ་དེ་ནས་ག་ད་ཆོ་འཕྲུལ་ལ་ལྟ་བར་འདོད་པ། མཇལ་བར་འདོད་པ། བདེན་པ་ད་ག་ཁེ་ཏེ་ན་བཅོམ་ལྡན་འདས་ཀྱི་ཆོ་འཕྲུལ་ལ་སྒུགས་ཏེ་བཞུགས་ཁན་པོ་ཅིག་བཅོམ་ལྡན་འདས་ཀྱིས་ད་དེ་ན་དག་ས་དེ་ནས་ཆོ་འཕྲུལ་སྟོན་པའི་གནས་དེ་ནས་འདུན་ཁང་འདྲ་མ་ག་ཁེ་ཏེ་ན་ཡན་ལག་བརྒྱད་དང་ལྡན་པའི་མདོར་བསྡུ་ན་རིན་པོ་ཆེའི་རང་བཞིན་ཅན་གྱི་ཧ་ལེ། འོ་དེ་ནས་རིན་པོ་ཆེའི་རང་བཞིན་ཅན་གྱི་རྫིང་ཆེན་མོ་ཞིག་གྲུ་བཞི་ཞིག་སྤྲུལ་ལ་མཛད་ཀྱག་དེ་རྫིང་གྲུ་བཞི་བོ་ཁེ་ཏེ་ན་དེ་ནང་ཡོད་ཁན་ནི་ཆུ་ཁེ་ཏེ་ན་ཡན་ལག་བརྒྱད་ལྡན་གྱི་ཆུ། རྫིང་བོ་ཁེ་ཏེ་ན་གསེར། འོ་ད་དངུལ། ང་དང་དེ་ནས་རིན་པོ་ཆེ་རང་བཞིན་ཅན་རིན་པོ་ཆེ་ལ་གྲུབ་པའི། འོ་དེ་ནས་རྫིང་ཆེན་མོ་གྲུ་བཞི་པ་ཞིག་སྤྲུལ་ལ་མཛད་དེ། རྫིང་གི་ཕྱོགས་རེ་རེ་ན་ཡུར་བ་པ་ང་དང་ཡུ་ར་ཆེན་མོ་བརྒྱད་བརྒྱད། ཧ་ལེ་ཤར་ན་ཡུ་ར་བརྒྱད། ལྷོ་ན་ཡུ་ར་བརྒྱད། ནུབ་ན་ཡུ་ར་བརྒྱད། འོ་བྱང་ན་ཡུ་ར་བརྒྱད། འོ་དེ་ཡུ་ར་ཚང་མའི་ནང་དེ་ནས་ང་དང་དཔེར་ན་དང་དེ་ནས་ང་དང་དཔེ་བོར་ན་ད་ང་དང་དེ་ནས་ང་དང་ཌེམ་ཅི་དང་མང་པོ་བཅོས་ཏེ་ཡོང་མིན་ན། འོ་དེ་ཙོགས་ལ་ད་ཌེམ་མི་ནང་ང་དང་དཔེར་ན་ཆུ་བིང་ས་བཞི་ལྔ་དྲུག་ཙོགས་མང་པོ་བཅོས་ཏེ་ཡོང་། ད་སྐབས་དེ་དུས་འོ་དེ་དག་སའི་སངས་རྒྱས་སི་སྤྲུལ་ཁན་ནི་འོ་དེ་རྫིང་བུའི་ནང་ཕྱོགས་རེ་རེ་ན་ཡུ་ར་བརྒྱད་བརྒྱད་དེ་ནང་ཡུ་ར་ཆེན་མོ་བརྒྱད་བརྒྱད་དེ་ནང་ཆུ་བིངས་ཏེ་ཐུར་ལ་བབས་ཏེ་ཡོང་ཀྱག་དེ་ཆུ་ཐུར་ལ་བབས་ཏེ་ཡོངས་ཏེ་ཐུར་ལ་སོང་སྟེ་ནང་ཡང་དེ་ནས་ཡང་སྐོར་ཏེ་ཧ་ལེ་ཡང་འཁོར་ཏེ་ཡོངས་ཏེ་ཆུ་ཁེ་ཏེ་ན་ཡང་རྫིང་ཁུ་རི་ནང་བབས་ཏེ་ཡང་ཆུ་འཁོར་ཏེ་ཡོངས་ཏེ་ནམ་མ་སོང་སྟེ་རྫིང་ཁུ་རི་ནང་བབས་ཁན་ཅིག་འོ་སོང་པ་སང་ན་ཡུ་ར་ཆེན་པོ་བརྒྱད་བརྒྱད་ན་བིངས་ཏེ་ཡོང་ཁན་ནི་ཆུ་ཐུར་དུ་བབས་ཏེ་ཡུར་བ་དེ་ན་ཧ་ལེ་ག་ཐོན་པའི་དེ་འོ་དེ་ཆུ་རྣམས་སླར་ཡང་རྫིང་དེ་རང་ན་བབས་ཏེ། ད་རྫིང་ངི་ནང་བབས་སན་པོ་ཅིག་ང་དང་ད་བསམ་བློ་བཏང་ན་མཁྱེན་ཅེས་ཟེར་ན་བ་ལེ་ག་ཨི་ཟུག་ཡུ་ར་ཆེན་མོ་བརྒྱད་བརྒྱད་ན་བིང་བའི་ཆུ་སླར་ཡང་འཁོར་ཏེ་དེ་ན་རྫིང་བུའི་ནང་བབས་སན་པོ་ཅིག་ད་ཙམ་ཞིག་ཆུའི་སྐད་མེད་འགྲོ་བསམ་ཅེས་ཤིག་ཡོང་ང་ནོག་པ། སོང་པ་སང་ན་ང་དང་ཆུ་རང་མཚན་པའམ་དུས་རྒྱུན་ན་ང་དང་ཆུའི་སྐད་པོ་མ་ན་མེད་ཁན་ཅིག་ཧ་ལེ། ག་དེ་ཆུའི་སྐད་ཚང་མ་ཅི་ཡ་གྱུར་ཏེ་ཡོད་ཀྱག་ཟེར་ན་པོ་ཅིག་ག་སེམས་ཅན་སོ་སོ་ལ་སྐབས་དེ་དུས་ཆོ་འཕྲུལ་ལ་ལྟ་བར་འདོད་པའམ་ཆོ་འཕྲུལ་གྱི་དེ་ནས་འདུལ་བའི་ཆོ་འཕྲུལ་གྱི་ཚེས་པ་4་དམིགས་བསལ་གྱི་ཁོ་རང་དེ་ནས་ག་ཁེ་ཏེ་ན་ཆོ་འཕྲུལ་པོ་ཁྱད་པར་དུ་འཕགས་པ་ཅིག་ཡིན་པ་སང་ན་ག་འོ་ཆོ་འཕྲུལ་ལ་ལྟ་བར་འདོད་པའི་མི་རྣམས་ལ་རང་རང་གི་ཁམས་དང་། བསམ་པ་དང་མོས་པ་དང་བག་ལ་ཉལ་བ་ཟེར་ན་ཡང་བག་ཆགས་དང་མཐུན་པའི་ཆོས། དེ་ན་ཡང་གདུལ་བྱ་ཉན་ཐོས་ཀྱི་རིགས་ཅན་རྣམས་ལ་ཉན་ཐོས་ཀྱི་ཆོས། རང་སངས་རྒྱས་ཀྱི་རིགས་ཅན་རྣམས་ལ་རང་སངས་རྒྱས་ཀྱི་ཆོས། ཐེག་པ་ཆེན་པོའི་རིགས་ཅན་རྣམས་ལ་ཐེག་པ་ཆེན་པོའི་ཆོས། འོ་དེ་ན་ཙོགས་ལ་ད་ག་རང་རང་སྐབས་སུ་བབ་པ་ཅི་ཞིག་ག་ཕན་ཐོགས་ཆེ་ཡ་ཡོད་ན་ཡང་འོ་སྐབས་སུ་བབ་པ་ག་ཟུག་ཞིག་མི་ལ་ག་ཟུག་ཞིག་ལྷ་ཞིག་ལ་ ཆོས་ག་ཟུག་ཞིག་དགོས་ཤ་ཡོད། དེ་ན་ཁོ་རང་གི་གནས་ཚད་དང་མཐུན་པའི་དེ་ན་ཁོ་རང་གི་ཁམས་དང་མོས་པ་དང་བསམ་པ་དང་བག་ལ་ཉལ་བ་དང་མཐུན་པའི་ཨེ་ནི་སངས་རྒྱས་སིས་ཨེ་ནི་ཆོས་གསུང་ང་མཛད་ཀྱག། ད་ཆོས་གསུང་ང་མཛད་ད་ཟེར་པ་ཅིག་ཨིན་ན་ཟུག་གི་ཆོས་མ་གསུངས་ཀྱག། དག་ས་རྫིང་ངི་ནང་ཨེ་ནི་ཆུ་བབས་ཏེ་ཡོང་མཁན་ནི་སྐད་སྒྲ་དང་། ཆུ་ཡང་སྐོར་ཏེ་སླར་ཡང་རྫིང་ཁོ་རའི་ནང་བབས་མཁན་ནི་སྐད་སྒྲ་གུན་ནིས་འོ་དེ་ནི་གདུལ་བྱ་རང་རང་གི་ཁམས་དང་བསམ་པ་དང་མོས་པ་དང་མཐུན་པའི་ཨེ་ནི་ཆོས་སྣ་ཚོགས་པ་ཞིག། དཔེར་ན། ག་ང་དང་བྱང་ཕྱོགས་སོ་བདུན་གྱི་ཨེ་ནི་སློབ་སྦྱོང་མཛད། བྱང་ཕྱོགས་སོ་བདུན་གྱི་ཨེ་ནི་ཆོས་ཉན་འདོད་རྣམས་ལ་བྱང་ཕྱོགས་སོ་བདུན་གྱི་སྒོ་ན་བྱང་ཕྱོགས་སོ་བདུན་གྱི་སྐོར་ལ་གསུངས་ཡོད་ཀྱག། ག་རྣམ་ཐར་སྒོ་གསུམ་མི་སྐོར་ལ་ཨེ་ནི་གསུང་དགོས་ཤེས་གུན་ལ་རྣམ་ཐར་སྒོ་གསུམ་མི་སྐོར་ལ་གསུངས་ཡོད་ཀྱག། ག་ཕ་རོལ་ཏུ་ཕྱིན་པ་དྲུག་གི་སྐོར་ལ་གསུང་དགོས་ཤེས་གུན་ལ་ཕ་རོལ་ཏུ་ཕྱིན་པ་དྲུག་གི་སྐོར་ལ་གསུངས་ཡོད་ཀྱག། ག་ཚད་མེད་བཞི་ལ་གསུང་དགོས་ཤེས་གུན་ལ་ཚད་མེད་བཞིའི་སྐོར་ལ་གསུངས་ཡོད་ཀྱག། ག་སྐྱབས་འགྲོ་སེམས་བསྐྱེད་གུན་ནི་སྐོར་ལ་གསུང་དགོས་ཤེས་གུན་ལ་སྐྱབས་འགྲོ་སེམས་བསྐྱེད་གུན་ནི་སྐོར་ལ་གསུངས་ཡོད་ཀྱག། སོང་པ་སང་ན་ད་སྐབས་འདི་དུས་ཨེ་ནི་དེ་གདུལ་བྱ་ཡོངས་སུ་རྫོགས་པ་ཐམས་ཅད་ཀྱིས་ཨེ་ནི་ག་མིག་གིས་ཨེ་ནི་ག་རྫིང་རིན་པོ་ཆེ་བཞིའི་རང་བཞིན་ཅན་གྱི་རྫིང་པོ་མཐོང་ཅིག། དེ་རྫིང་གི་ཕྱོགས་བཞི་ན་ཡུ་ར་བརྒྱད་ན་བརྒྱད་བརྒྱད་ན་ཨེ་ནི་ཆུ་འབབ་མཁན་གུན་མངོན་སུམ་དུ་མཇལ་ལིན་ཅིག། དེ་ཆུའི་སྒྲ་གུན་ནིས་ཨེ་ནི་ག་ཆུའི་སྒྲ་གུན་ནིས་ཨེ་ནི་ཁོང་རང་རང་རང་གི་ཁམས་དང་བསམ་པ་དང་མཐུན་པའི་ཆོས་གུན་ཐོས་ཟིན་ཅིག། ཆོས་པོ་ཉན་ཏེ་ཆོས་ལ་སློབ་སྦྱོང་མཛད་དེ་ཨེ་ནི་ཆོས་ཀྱི་ད་རང་རྒྱུད་ཀྱི་ཧ་ལས་ཀ་ཆོས་ཉན་ནས་མཛད་པོ་ཅིག། ཨེ་ནི་ང་དང་རང་རང་གི་རྒྱུད་ལ་ཨེ་ནི་གོ་བ་མི་འདྲ་བ་འདྲ་ཅིག་སླེབས། རང་རང་གི་རྒྱུད་ལ་རྟོགས་པ་མི་འདྲ་བ་ཅིག་སླེབས། རང་རང་གི་རྒྱུད་ལ་སློབ་སྦྱོང་མི་འདྲ་བ་ཅིག་སོ་སོ་མི་འདྲ་བ་སླེབས་པ་ཅིག། ཨེ་ནི་དེ་དག་ཐམས་ཅད་འཁོར་རྣམས་ཨེ་ནི་རང་རང་གི་བདེན་པའི་དེ་ནི་སེམས་ནང་ལ་དགའ་བ་དང་། ཨེ་ནི་དད་པ་དང་ཡིད་ཆེས་རྣམས་ཨེ་ནི་གོང་ན་གོང་དུ་འཕེལ་ཏེ་ག་རང་རང་གི་བསམ་བློ་དང་མཐུན་པའི་ཆོས་ཉན་ཅེས་ཤིག་གི་གོ་སྐབས་ཅིག་ཐོབ་པ་སང་ན། ཨེ་ནི་དེ་ཡང་ཆོས་ཀྱི་སྒྲ་ཁྱེར་ཏེ་ན་དུས་རྒྱུན་ན་ང་དང་ཆོས་ཀྱི་སྒྲ་གསུངས་ཙ་ན་སངས་རྒྱས་ཁོ་རང་དངོས་སུ་མཇལ་ཏེ་ཨེ་ནི་ཞལ་ན་ཆོས་གསུངས་ཡོད་ན་ད་དག་ས་དེ་མ་ཡིན་མཁན་ཅིག་ག་ཁོང་གི་སྤྲུལ་པའི་རྫིང་བུའི་ནང་ཐོན་མཁན་ནི་བིང་མཁན་ནི་དེ་ཆུ་གུན་ནི་སྒྲ་གུན་ནིས་ཨེ་ནི་མི་གུན་ལ་ཡང་ཆོས་ཡང་ཅིག་སྟན་ཡོད་པ་སང་ན་ད་བདེན་པའི་ཨེ་ནི་བཅོམ་ལྡན་འདས་ཀྱི་ཨེ་ནི་ག་རྫུ་འཕྲུལ་དང་ཨེ་ནི་བཅོམ་ལྡན་འདས་ཀྱི་ད་རྟོགས་པ་དང་འོ་བཅོམ་ལྡན་འདས་ཀྱི་ཨེ་ནི་སྐུ་གཟུགས་ཁོ་རང་ཁོ་མཚན་བཟང་པོ་32དང་དཔེ་བྱད་བཟང་པོ་80ཨེ་ནི་བརྒྱན་ཏེ་ཡོད་པ་སང་ན་དེ་ཚང་མའི་གྲས་མཁན་ཚང་མ་མཇལ་ལན་པོ་ཅིག་ད་ཨེ་ནི་སྔར་ལ་ལྷག་པའི་ཨེ་ནི་བདེན་པ་མི་སྐྱེ་བོ་ཐམས་ཅད་ཀྱི་རྒྱུད་ལ་འོ་དེ་ནི་ཚོར་བ་མི་འདྲ་བ་ཞིག། འོ་དེ་ནི་རྟོགས་པ་མི་འདྲ་བ་ཞིག། ཨེ་ནི་ཆོས་ཀྱི་བག་ཆགས་མི་འདྲ་བ་ཞིག་ཨེ་ནི་ཡོང་ངིན་ཅིག། ཚང་མས་འོ་ཟུག་གི་དེ་ནི་ལོངས་སྤྱོད་ཅེས་སི་ཨེ་ནི་གོ་སྐབས་ཅིག་ཨེ་ནི་བཅོམ་ལྡན་འདས་ཀྱིས་འོ་ད་ཚེས་པ་4ཞག་ག་ཨེ་ནི་ང་དང་མཛད་པ་ཨེ་ནི་སྐྱོང་ང་མཛད་ཀྱག་ག་ལེ། སོང་པ་སང་ན་ད་ཨེ་ནི་དེ་ན་ཡང་གདུལ་བྱ་དེ་ནི་མང་པོ་ཞིག་ནི་ཧ་ལས་ཀ་ཨེ་ནི་ང་དང་ད་ཅི་སྔ་ལ་ཐེག་གསུམ་དམ་ཆོས་བསྟན་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། འོ་ད་ཐེག་གསུམ་དམ་ཆོས་བསྟན་ལ་ཕྱག་འཚལ་ལོ་ཟེར་པོ་ཅིག་ང་དང་ཚང་མས་ཤེས་དགོས། ཐེག་པ་གསུམ་ཟེར་པོ་ཅིག་ད་ང་དང་ནང་པའི་དེ་ནི་གཞུང་མང་པོའི་ནང་དེ་སྐོར་ལ་མ་མང་པོ་གསུངས་ཏེ་ནོག། དེ་བོ་ང་དང་ཚང་མ་སང་ཨེ་ནི་མཁྱེན་དགོས་ཤེས་དང་ཤེས་དགོས་ཤེས། ཉན་ཐོས་ཀྱི་ཐེག་པ། རང་རྒྱལ་གྱི་ཐེག་པ། བྱང་ཆུབ་སེམས་དཔའི་ཐེག་པའམ་ཡང་མེད་ན་ཐེག་པ་ཆེན་པོ་ཞུ་ནོག། ད་ཉན་ཐོས་ཀྱི་ཐེག་པ། རང་རྒྱལ་གྱི་ཐེག་པ། ཨེ་ནི་བྱང་ཆུབ་སེམས་དཔའི་ཐེག་པའམ་ཐེག་པ་ཆེན་པོ་ཟེར་པོ་ཅིག། འོ་ན་དེ་གསུམ་གྱི་ཁྱད་པར་བི་ནང་ང་དང་ཅི་ཅི་ཅི་ཡོང་ང་ནོག་ཟེར་པོ་ཅིག། ཨིན་ན་ཟུག་གི་དེ་ནི་ང་དང་སྟོད་རྒྱུད་ན་ཕྱག་དཔེ་གུན་ནི་ནང་ལམ་ལ་ལྔ་གསུམ་15ཡོད་ཟེར་པོ་ཅིག། ཨེ་ནི་ག་ང་དང་སངས་རྒྱས་ཀྱི་ས་ལ་ཆ་འདོད་པ། སངས་རྒྱས་ཀྱི་ས་ལ་ཨེ་ནི་སངས་རྒྱས་འདོད་ཡོད་པ་སང་ན་ཨེ་ནི་སངས་རྒྱས་ས་ལ་ལམ་ཅིག་ག་མདོར་བསྡུ་ན་ང་དང་ཨེ་ནི་ལམ་ཅིག་གམ་ཡང་མེད་ན་ང་དང་གྲུབ་པ་ཞིག་གམ་རྟོགས་པ་ཞིག་རྒྱུད་ལ་སྐྱེས་ཏེ་མིན་ནི་སངས་རྒྱས་ཀྱི་ས་ལ་ང་དང་སླེབས་པ་མེད་ཀྱག། དེ་རྟོགས་པའམ་དེ་ལམ་པོ་ལ་ཨེ་ནི་གསུམ་ཡོད་ཀྱག། སྡེ་ཚན་ཙོགས་ཨེ་ནི་ཉན་ཐོས་ཀྱི་ལམ། རང་རྒྱལ་གྱི་ལམ། ཨེ་ནི་ཐེག་པ་ཆེན་པོའི་ལམ། འོ་དོ་ལ་ང་དང་ཅི་ཞུ་ནོག། ཐེག་པ་གསུམ་ཞུ་ནོག། ད་ཉན་ཐོས་ཀྱི་ལམ་ཁོ་རའི་ནང་ངོ་ཡང་དེ་ནི་ག་ཁེ་ཏེ་ན་ཉན་ཐོས་ཚོགས་ལམ། སྦྱོར་ལམ། མཐོང་ལམ། སྒོམ་ལམ། མི་སློབ་ལམ། རང་རྒྱལ་ཚོགས་ལམ། སྦྱོར་ལམ། མཐོང་ལམ། སྒོམ་ལམ། མི་སློབ་ལམ། ཨེ་ནི་བྱང་ཆུབ་སེམས་དཔའ་བྱང་སེམས་ཚོགས་ལམ། སྦྱོར་ལམ། མཐོང་ལམ། སྒོམ་ལམ། མི་སློབ་ལམ། ལམ་ལ་ལྔ་གསུམ་15ཡོད་གསུངས་ཏེ་ཡོད་པ་སང་ན། འོ་ཐེག་པ་སོ་སོ་ལ་ལམ་ལྔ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 ་ཡོད་པ་སང་ན། འོ་དེ་ལམ་པོ་ཨེ་ནི་ང་དང་རྒྱུད་ལ་སྐྱེས་ཏེ་ཨེ་ནི་ཉམས་ལེན་མཛད་པ་ལ་ལམ་པའི་ནང་ཞུགས་ཏེ་ཨེ་ནི་སངས་རྒྱས་སི་ས་ལ་སླེབས་ཅེས་ཡོད་ཀྱག་ལེ། ད་དེ་ན་ཡང་འོ་ན་གསུམ་ཡོང་དགོས་ཤེས་སི་དོན་དག་པོ་ཅི་ནོག་ཟེར་ན། ཨེ་ནི་གདུལ་བྱ་སོ་སོའི་ཁམས་དང་བསམ་པ་དང་མོས་པ་དང་མི་འདྲ་བ་མང་པོ་ཡོད་པ་སང་ན། གདུལ་བྱ་རིགས་གཅིག་ག་བྱང་ཆུབ་སེམས་དཔའི་གི་ན་ཚ་དང་བྱང་ཆུབ་སེམས་དཔའི་གི་ཉམས་ལེན་རྒྱལ་སྲས་བྱང་ཆུབ་སེམས་དཔའི་གི་ཉམས་ལེན་ཀུན་ཁེ་ཏེ་ན་ཧ་ཅང་དེ་ནི་སྙིང་སྟོབས་ཆེན་པོ་དང་ལྡན་པ་ཅིག་ཡོད་དགོས་པ་སང་ན་ཉན་ཐོས་ཀྱི་རིགས་ཅན་དང་རང་རྒྱལ་གྱི་རིགས་ཅན་ཀུན་ལ་དེ་ཙམ་ཞིག་སྙིང་སྟོབས་ཡོང་ང་མེད་པ་སང་ན་དེ་ཙམ་ཞིག་དེ་ནི་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་ངས་ཅོ་ཉན་ཅོ་དགོས་ཤེས་འདུག་དེའི་དོན་དུ་ང་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་བསམ་བློའི་ན་ཚ་པོ་ཁེ་ཏེ་ན་སེམས་ནང་ཤོང་ང་མེད་པ་སང་ན་གནས་སྐབས་ཅིག་ཁོང་རང་ག་ཁེ་ཏེ་ན་ཉན་ཐོས་དགྲ་བཅོམ་པའི་གོ་འཕང་ཐོབ་ན་འགྲོ། རང་ཉིད་འཁོར་བའི་ནང་ང་ཐར་ཏེ་འཁོར་བ་དང་ངན་སོང་གི་འཇིགས་སྐྲག་ཐམས་ཅད་ལ་ཐར་ཏེ་ག་ཐར་པའི་གོ་འཕང་ཅིག་ཐོབ་ན་འགྲིག་འདི་ཟུག་གོ་འཕང་ཅིག་ཡང་ཡོད་ཀྱག་ཨི་ཟུག་གོ་འཕང་ཅིག་ཐོབ་ན་ཉན་ན་འགྲིག་སྟེ་ནོག་སོང་པ་སང་ན་ལམ་འདི་དང་འདི་སྒོམས་ཏེ་ཉམས་ལེན་བཅོས་པ་ལ་བརྟེན་ན་ཉན་ཐོས་དགྲ་བཅོམ་པའི་གོ་འཕང་ཐོབ་པ་ནོག་ཟེར་བ་ཅིག་ཉན་ཐོས་ཀྱི་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་གྱི་རིམ་པའོ་གསུངས་ཀྱག་དེ་ན་ཙོགས་ལ་རང་རྒྱལ་གྱི་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་རང་རྒྱལ་དགྲ་བཅོམ་པའི་གོ་འཕང་ཐོབ་སྟངས་ཚུགས་པ་གསུངས་ཀྱག་ཨིན་ནས་ཀྱང་མཐའ་མའི་ཀ་ཉན་ཐོས་དང་རང་རྒྱལ་ག་ཟུག་ཞིག་ཨིན་ན་ཡང་དགྲ་བཅོམ་པའི་གོ་འཕང་ཐོབ་སྟེ་སྟིང་ན་ཡང་སངས་རྒྱས་ཏེ་མེན་པ་སང་ན་ཤེས་སྒྲིབ་མ་སྤངས་ཨིན་པ་སང་ན་ཉོན་སྒྲིབ་ཙམ་མ་གཏོགས་ཤེས་སྒྲིབ་མ་སྤངས་ཨིན་པ་སང་ན་ཤེས་སྒྲིབ་སྤངས་པའི་དོན་དུ་སླར་ཡང་ཐེག་པ་ཆེན་པོའི་ལམ་ལ་ཞུགས་ཏེ་ཡང་སྒོམ་ཉམས་ལེན་ལམ་བསྒོམ་པ་ལ་བརྟེན་ནས་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་པོ་ཁེ་ཏེ་ན་ཚང་མ་ཙོགས་ཨིན་ནོག་ག་ཁེ་ཏེ་ན་ང་དང་སེམས་ཅན་ཐམས་ཅད་སངས་རྒྱས་ཀྱི་ས་ལ་ག་ཆ་རུང་ཅེས་ཤིག་དང་སླེབས་རུང་ཅེས་ཤིག་དང་སླེབས་ཐུབ་ཅེས་ཤིག་ཨིན་པ་སང་ན་མཐར་ཐུག་སངས་མ་རྒྱས་ས་ལ་ང་སང་ཆ་ས་མེད་ཀྱག་སོང་པ་སང་ན་ད་དེ་རིང་འདི་ན་ཐེག་གསུམ་དམ་ཆོས་བསྟན་ལ་ཕྱག་འཚལ་ལོ་ཟེར་མཁན་པོ་ངས་དམིགས་བསལ་གྱི་ཡོད་དེ་ན་གསལ་བཤད་ད་མདོར་བསྡུས་ཤིག་བཅོས་ཏེ་ཞུས་ཏེ་ཨིན་ན་ཡང་ངས་དེ་ནི་འདི་སྐོར་ལ་ཞིབ་ཚགས་པོ་དང་དེ་ཚང་མ་ངས་རང་ངེད་ཅག་དང་ད་རུང་ཡང་ཐུགས་སྣང་མཛད་ཟེར་ཏེ་ཞུ་ཅེས་ཨིན། སོང་པ་སང་ན་ད་ང་དང་དེ་རིང་ཚེས་པ་4ཞག་ག་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པས་བདེན་པའི་ད་རང་གི་དེ་ནི་སྐུ་ཚེ་ནང་གི་མཛད་པ་ཆེ་བའི་གྲངས་ཤིག་ཆོ་འཕྲུལ་སྟོན་པའི་མཛད་པའི་ནང་དེ་ནི་ཚེས་པ་4ཆོ་འཕྲུལ་བོ་ཁེ་ཏེ་ན་དག་ས་ང་དང་སྔར་ལྟ་ག་ཞུས་མཁན་ནང་ཙོགས་ལ་འོ་ཟུག་ཞིག་སྤྲུལ་ལ་མཛད་དེ། འོ་ད་དེ་ནི་གདུལ་བྱ་མང་པོ་ཞིག་ག་ནི་ཧ་ལས་ག་ཁེ་ཏེ་ན་སྐྱབས་འགྲོ་སེམས་བསྐྱེད་རྒྱུད་ལ་མ་ལྡན་པ་རྣམས་ལ་སྐྱབས་འགྲོ་སེམས་བསྐྱེད་རྒྱུད་ལ་ལྡན་བཅུག་ག་མཛད། འོ་དེ་ནི་ག་གདུལ་བྱ་མང་པོ་ཞིག་ག་ནི་ཉན་ཐོས་ཀྱི་བྱང་ཆུབ་མཆོག་ཏུ་ཉན་ཐོས་ཀྱི་བྱང་ཆུབ་ཏུ་སེམས་བསྐྱེད་བཅུག་ག་མཛད། མང་པོ་ཞིག་ག་ནི་རང་རྒྱལ་གྱི་ལམ་དེ་ནི་ག་སེམས་བསྐྱེད་བཅུག་ག་མཛད། མང་པོ་ཞིག་ག་ནི་ཐེག་པ་ཆེན་པོའི་ལམ་གྱི་དེ་ནི་སེམས་བསྐྱེད་བཅུག་ག་མཛད་དེ། འོ་དེ་ནི་ག་ད་ཡང་སེམས་བསྐྱེད་མཁན་རྣམས་ལ་ཡང་ལར་དེ་རྟོགས་པ་གོང་དུ་གོང་དུ་འཕེལ་ཡིན་ཅིག་འོ་ད་མདོར་བསྡུ་ན་མ་སྨིན་པ་རྣམས་སྨིན། སྨིན་པ་རྣམས་གྲོལ། འོ་ད་ཨི་ཟུག་གི་དེ་ནི་ག་དགེ་བའི་བག་ཆགས་ཡང་མེད་ན་རང་རང་གི་སྔར་བསགས་པའི་ལས་ངན་སྡིག་སྒྲིབ་ཐམས་ཅད་བྱང་ཞིང་དག་པར་མཛད་ཅེས་སི་ཆོ་འཕྲུལ་བསམ་གྱིས་མི་ཁྱབ་པ་ཞིག་སྟན་ན་མཛད་ཀྱག་ཟེར་ཏེ་ཞུ་ཅེས་ཨིན་ཧ་ལེ། ད་དེའི་རྗེས་སུ་ད་བཅོམ་ལྡན་འདས་ཀྱིས་ཆོ་འཕྲུལ་བསྟན་ཚར་བ་སང་ན་ད་མདང་ནང་ཙོགས་ལ་ད་དེ་དཔང་པོར་བཞུགས་པའི་རྒྱལ་པོ་དང་བློན་པོའི་ཚོགས་ཐམས་ཅད་ཀྱིས་ཡང་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་ད་བཅོམ་ལྡན་འདས་ཀྱིས་ཆོ་འཕྲུལ་ནི་བསྟན་ཚར་སོང་། ད་ངེད་ཅག་ཆོ་འཕྲུལ་བསྟན་ཅེས་སི་དུས་ཚོད་ལ་བབ་ཟེར་ཏེ་ཞུ་ཡན་པོ་ཅིག་ཡང་ག་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་འོ་ད་དེ་ནི་མ་ན་ཅེས་ཆོ་འཕྲུལ་བསྟན་ཅེས་ཅང་མ་ཡོངས་པ་སང་ན་ཆོ་འཕྲུལ་བསྟན་མ་ཉན་པ་སང་ན་མདང་ནང་ཙོགས་ལ་ད་ཁ་སྐྱེངས་ཏེ་ལུས་ཅེས་གཅིག་ནང་གཅིག་གི་ཕུར་ཚུགས་བཏང་ཅེས་ཨ་བ་ཁྱེད་རང་སྟོན་ན་ཁྱེད་རང་སྟོན་ན་ཟེར་ད་བན་ཆེ་ཁོ་རང་ཁོ་རང་ངོ་ནས་ནང་ངོ་ཨང་དེ་ནི་དེ་ཡག་ང་དང་ད་ག་ཁེ་ཏེ་ན་ཁ་མ་ལེན་ཚར་ལེན་ཚར། ད་ཨི་ཙམ་ཁྲེལ་བ་སོང་ཨི་ཙམ་ཁ་སྐྱེངས་པོ་སོང་། སོང་པ་སང་ན་ད་ཁོ་རང་གཅིག་ནང་གཅིག་ཡིན་ན་ཟེར་རྒྱུ་འདུག་རྒྱུ་ཟེར་ར་ཙོགས་ཟེར་ལེན་འདུག་ལེན་ཟེར་ར་ཙོགས་འོ་ཟུག་གང་མང་པོ་ཞིག་ཡོང་ཡོད་ཀྱག་ད་དེ་ནི་ཁོང་གི་འཁོར་དུ་ཡོད་པའི་འཁོར་མུ་སྟེགས་པ་དགུ་ཁྲི་དག་ས་དེ་དག་ཐམས་ཅད་ནི་ད་ཁྲེལ་ཏེ་ངོ་བཅུམ་བཅུམ་སོང་སྟེ་འོ་ད་མ་ན་ད་ཅི་བ་གོ་ཤིན་ད་ཁོང་མང་པོ་ཞིག་གི་བསམ་བློའི་ནང་ད་ང་དེ་ག་སྟོན་པ་ཀུན་ལ་ད་ཅང་ཡོད་ཐིག་མི་ནུག་ཁ་ལ་རྫོགས་བྱེད་ལ་སོགས་པ་ཁོང་ང་ད་རྫུ་འཕྲུལ་དང་ཅང་ཡོད་ཐིག་མི་ནུག་འོ་དེ་བསམ་མཁན་ཀུན་བསམ་བློའི་ནང་འཁོར་རིན་ཅིག་ད་ཚང་མ་སེམས་སི་ནང་སྣང་བ་རྣམ་རྟོག་དང་ཐེ་ཚོམ་མང་པོ་ཞིག་སྐྱེས་ཏེ་འོ་དེ་ནི་སྐབས་དེ་དུས་ད་ག་དེར་མ་ཟད་ཁོང་ཚང་མ་ལ་ཡང་བཅོམ་ལྡན་འདས་ཀྱི་རྫུ་འཕྲུལ་དང་མངོན་ཤེས་དང་ད་དེ་ཚང་མ་ཡོན་ཏན་ཚང་མ་མཇལ་ལེན་ཅིག་ཡོད་པ་སང་ན་ད་མུ་སྟེགས་པ་ཁོ་རང་ཀུན་ལ་ཡང་འོ་ད་དེ་ནི་ད་ཕྱོགས་གཅིག་ན་ཁོ་རང་ཀུན་ནི་ཆོས་པོ་ལ་ནུས་པ་མེད་མཁན་པོའང་དེ་ན་ཧ་གོ་སྟེ་ཡོང་བ་ཀྱང་། ངེས་ན་ཁོ་རང་ཀུན་ལ་ཡང་དེ་ཙམ་ཞིག་ད་སྤོབས་པ་དང་ཡོན་ཏན་དང་རྟོགས་པ་མེད་མཁན་པོའང་དེ་ན་ཧ་གོ་སྟེ་ཡོང་བ་ཀྱང་། གསུམ་ན་ད་འཁོར་རྣམས་ཀྱང་ད་མང་པོ་ཞིག་ཟེར་ཡིན་ཅིག་ད་ཅི་ཏོག་མང་པོ་ང་དང་སྤེ་ར་ལབ་པ་ལོ་བའི་མང་པོ་རྒྱུག་ཡིན་ཅིག་ཨི་ཟུག་ཞིག་ཆེན་ཅིག་ཡོད་པ་སང་ན་འོ་ད་དེ་དག་ཐམས་ཅད་ཀྱང་ད་ཁོ་རང་ངོས་ནས་ཡང་ད་ཐབས་སྟབས་མ་བདེ་ཡ་མ་གཏོགས་ད་ཅི་བས་ཏེ་ང་དང་ཨི་ཤོལ་ན་རྒྱལ་ཆ་རག་བསམ་མཁན་ཡང་བསམ་བློ་འོན་འཁོར་ཡིན་ཅིག་ཡོང་ཡོད་ཀྱག་ད་སོང་པ་སང་ན་ད་སྐབས་དེ་རིང་དེ་ནས་ང་དང་ཚེས་པ་4་ཞག་ག་འོ་ད་བཅོམ་ལྡན་འདས་ཀྱིས་ཆོ་འཕྲུལ་བོ་ག་ཟུག་ཞིག་སྟོན་ཀྱག་ཟེར་ན་དག་ས་སྔན་ལ་ལྟ་ག་གསུང་མཁན་ནང་བཞིན། ཧ་ལེ། བཞི་པར་ཨིནྡྲ་ཝརྨས་གདུགས་ཚོད་གསོལ། རྫིང་བུ་ངོས་རེས་ཡུལ་ཆེན་བརྒྱད་བརྒྱད་ཐོན། སླར་ཡང་བསྐོར་ནས་ནང་དུ་བབས་པའི་སྒྲས། ཐེག་གསུམ་དམ་ཆོས་བསྟན་ལ་ཕྱག་འཚལ་ལོ། སོང་པ་སང་ན་ད་ང་དང་ཚང་མ་མདང་ན་བཞུགས་མཁན་ནང་ཙོགས་ལ་ད་དེ་སྔོན་ལ་སློབ་སྦྱོང་མཛད་མཁན་ཡིན་པ་སང་ན་སློབ་སྦྱོང་མཛད་དེ་རིམ་པའི་ནང་འོ་ད་དག་སའི་ཤོ་ལོ་ཀ་དེ་རིང་ཚེས་པ་4འི་ཤོ་ལོ་ཀ་བོ་ཁྱེར་ཏེ་ན་ང་དང་ཡང་ཡང་སྐྱོར་ར་མཛད་དེ་ཡང་ཡང་བསགས་མཛད་དེ་དེ་ང་དང་དོན་དག་པོ་སེམས་ལ་ཤར་བཅུག་སྟེ་ཧ་ལེ། སོང་པ་སང་ན་འོ་ད་ཆོས་ཅི་ཅི་སྟན་ན་མཛད་ཀྱག་ཟེར་པོ་ཅིག་ཁོ་ང་དང་སྦྱང་ཤེས་ན་སློབ་སྦྱོང་ཅོ་ཤེས་ན་དེ་ཀ་ན་དུམ་བདེ་བོ་འདུག་ཧ་ལེ། ག་ཟུག་གི་འདུག་ཟེར་ན་རྫིང་བུ་ངོས་རེས་ཡུལ་ཆེན་བརྒྱད་བརྒྱད་ཐོན། སླར་ཡང་བསྐོར་ནས་ནང་དུ་བབས་པའི་སྒྲས། ཐེག་གསུམ་དམ་ཆོས་བསྟན་ལ་ཕྱག་འཚལ་ལོ་གསུངས་ཏེ་སོང་པ་སང་ན་རྩ་བ་མཛད་མཁན་པོ་པཎ་ཆེན་ཐམས་ཅད་མཁྱེན་པ་ཡིན་པ་སང་ན་ད་ཁོང་གིས་བདེན་པ་བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོས་ཨི་ཟུག་དེ་རེ་ཆོ་འཕྲུལ་གྱི་མཛད་པ་སྐྱང་ང་ལ་ཁོང་རང་དད་པ་ཡིད་ཆེས་ཡིད་དབང་འཕྲོགས་ཏེ་བསྟོད་པ་འདི་མཛད་དེ་ནོག་བསྟོད་པ་མཛད་པ་སང་ན་ད་བསྟོད་པའི་མཇུག་པའི་ཀ་ཁོང་ཤོ་ལོ་ཀ་རེ་རེ་མཇུག་པོ་ལ་ཅི་གསུངས་སུ་ཟེར་ན་ཕྱག་འཚལ་ལོ་ཕྱག་འཚལ་ལོ་གསུངས་སུ་འདུག་ག་ལེ། འོ་ད་ཕྱག་འཚལ་ལོ་ཕྱག་འཚལ་ལོ་གསུང་ཅེས་སི་དོན་དག་པོ་དེ་ན་ནོག་ངས་ད་ཉེ་རང་ཨི་ཟུག་དེ་ནས་ཡོན་ཏན་ནང་ཨི་ཟུག་དེ་ནས་ག་རྫུ་འཕྲུལ་ནང་ངོ་ཤེས་ཚང་མ་ལ་སེམས་རང་དབང་མེད་པར་འཕྲོགས་ཏེ་ལུས་ངག་ཡིད་གསུམ་གུས་འདུད་ཞུ་ཡིན་ཟེར་ཏོ། ང་དང་ཕྱག་འཚལ་ཅེས་པོ་དེ་ན་ནོག་ལེ། ཕྱག་འཚལ་ཅེས་སི་དོན་དག་པོ་ཅི་ནོག་ཨ་ངོས་པོ་ལ་ང་དང་སུ་དང་སུ་ཞིག་ལ་ཕྱག་འཚལ་ན་ཡང་དེ་ལ་ང་དང་ད་ང་སང་ཁྱེད་རང་ལྷག་པར་དུ་ཁྱད་པར་དུ་འཕགས་པ་བསམ་གྱིས་མི་ཁྱབ་པ་ཞིག་ཡིན་པ་སང་ན་ངས་ཉེ་རི་གི་ག་ཁྱེད་དེ་ན་ང་དང་གཟུགས་ལུས་ཀྱི་མཐོ་ཤོས་སྤྱི་གཙུག་ཕྱག་འཚལ་ཡུལ་གྱི་ལུས་ཀྱི་དམའ་ཤོས་ཞབས་ལ་མདོར་བསྡུ་ན་སྤྱི་གཙུག་གི་གཞན་གྱི་ཞབས་ལ་གུས་པས་འདུད་པའི་རྣམ་འགྱུར་བསྟན་པ་སང་ན་ཕྱག་པོ་ལ་ང་དང་ལུས་ཀྱི་ཕྱག་ངག་གི་ཕྱག་ཡིད་ཀྱི་ཕྱག་གསུམ་ཀ་ཡོང་ང་ནོག་ལུས་ཀྱི་ཕྱག་ཟེར་རན་པོ་ཅིག་ང་དང་བརྐྱང་ཕྱག་དང་བསྐུམ་ཕྱག་ལ་སོགས་པ་ལུས་ཀྱི་སྒོ་ནས་གུས་འདུད་ཀྱི་རྣམ་འགྱུར་བསྟན་ཅེས་པོ་ལ་ང་དང་ཅི་ཟེར་ནོག་ལུས་ཀྱི་ཕྱག་ངག་གི་སྒོ་ནས་ང་དང་ཁ་ཚིགས་བཅད་དང་ཡང་མེད་ན་ཕྱག་འཚལ་ལོ་ཟེར་ཤ་དཔེར་ན་མ་ནས་ཚིགས་བཅད་ཅི་དང་སྐྱོར་མ་ཤེས་ན་ང་དང་ལ་དྭགས་སྔོན་ལ་མ་ན་ཡང་ལམ་ལུགས་སྲོལ་མ་བདེ་མོ་ཞིག་འདུག་ག་ལེ། དགེ་སློང་བུ་ཞིག་ཡང་ན་དགེ་འདུན་པ་ཞིག་སངས་རྒྱས་སི་ན་བཟའ་བསྣམས་མཁན་ཅིག་ཡོང་པ་ཅིག་ཕྱག་འཚལ་ཟེར་འདུག་ག་ལེ། འོ་ད་ཡང་བསྟོད་པ་བོད་པ་ཡང་ཅང་མ་ཕུལ་ན་ངས་ཉེ་རང་གུས་འདུད་ཞུ་ཡི་ཞུས་ཏེ་ནོག་ད། འོ་ཉེ་རང་དེ་ནི་སངས་རྒྱས་ཀྱི་ན་བཟའ་བསྣམས་མཁན་ཅིག་ཡིན་པ་སང་ན། ཉེ་རང་དེ་ནི་སངས་རྒྱས་སི་ཆོས་ལ་ཞུགས་མཁན་ཅིག་ཡིན་པ་སང་ན། ཁོ་ཅི་བས་ཏེ་ཡང་ང་དང་ང་སང་ཁོང་ང་ཁོ་སངས་རྒྱས་སི་བསྟན་པ་ཞུགས་མཁན་ཅིག་ཡིན་པ་སང་ན། ཡོན་ཏན་ལྷག་པར་ཅིག་དང་ཡོན་ཏན་ཁྱད་པར་དུ་འཕགས་པ་ཅིག་ཡོད་པ་སང་ན། འོ་གུས་འདུད་ཞུ་འོས་པ་ཡིན་ནོག་ལེ། འོ་སོང་པ་སང་ན་གུས་འདུད་ཞུ་ཕྱག་འཚལ་ལོ་ཟེར་ཅེས་པའང་དེ་ན་ནོག་དེ་ན་ཡང་སྔར་ལ་ང་དང་ལ་དྭགས་སི་དེ་ནི་ལུགས་སྲོལ་ལ་ང་བདེན་པའི་དང་དེ་རིང་ང་ད་རུང་ང་དང་ལྟ་ཅི་དང་ང་ཅི་མེད་ན་ང་དང་ཨ་འོ་ཞིག་ན་ཐག་རིང་མོ་ན་དགེ་འདུན་པ་ཞིག་ཡང་མེད་ན་སངས་རྒྱས་སི་ན་བཟའ་བསྣམས་མཁན་ཅིག་སྐྱོད་ད་མཐོང་ངན་པོ་ཅིག་ཨི་ངོས་པོ་ན་མི་ག་ཟུག་ཞིག་ང་དང་ཡུལ་གྱི་འགོ་པ་ཡིན་འགྲོ་མེམ་བར་ཡིན་འགྲོ་དེ་ན་ཙོགས་ལ་ཅིག་ད་འགོ་བྱེད་ཅིག་ག་ཟུག་ཞིག་མི་ཆེ་ཆུང་ག་ཟུག་ཞིག་ཡིན་ན་ཡང་རྟ་བབས་ཏེ་ཏི་པི་ཕུ་སྟེ་ཕྱག་འཚལ་ལོ་ཟེར་ཡིན་ཅིག་ཕྱག་གི་ཕྱག་དབང་ཞུ་རུ་བ་ལེ། འོ་ད་དེ་ཀུན་ཁྱེར་ཏེ་ན་ང་དང་བདེན་པའི་ལམ་ལུགས་སྲོལ་མ་བཟང་པོ་ཅིག་ད་ང་དང་ལམ་ལུགས་སྲོལ་བཟང་པོ་བཟང་པོ་ཅིག་ཉམས་ཟ་ན་འོ་དེ་རེ་རེ་ནང་རེ་རེ་ནང་ཉམས་ཏེ་ཡོང་བ་ཀྱག་ད། འོ་སོང་པ་སང་ན་འོ་ད་དེ་ཀུན་ཁྱེར་ཏེ་ན་ང་དང་ཕྱག་འཚལ་ལོ་ཟེར་ཅེས་པའང་འོ་ད་དེ་ན་ནོག་སོང་པ་སང་ན་ད་དེ་རིང་དེ་ནས་ག་ང་དང་ཨི་ཀ་མདོར་བསྡུས་མདོར་བསྡུས་བཅོས་ཏེ་དེ་ཀ་མཚམས་བོར་ཡིན། མང་པོ་རྒྱ་ཆེན་མོ་ཞིག་ཞུ་ཡང་ཤེས་ས་མི་ནུག་སོང་པ་སང་ན་ད་ང་དང་ཨི་ཀ་མདོར་བསྡུས་བཅོས་ཏེ་ཚེས་པ་4 ཆོ་འཕྲུལ་དང་སྦྲགས་ཏེ་དེ་རིང་ངོ་སྤྲོད་པོ་དེ་ཙམ་ཞིག་ཡིན། ཚང་མ་ལ་ཐུགས་རྗེ་ཆེ།